ກາບສະບາຍດີພໍ່ແມ່ພີ່ນ້ອງປ້ອງປາຍແມ່ນທຸກຄົນ. ຕອນນີ້ເຮົາກໍໄດ້ພື້ນທ້ອງປາແຊລມອນມາ ເຮັດຫຍັງ? ເຮັດໝົກພີ່ນ້ອງເອີຍ. Yeah, let's go see. I'm gonna make ໝົກປາແຊລມອນ. ມາເບິ່ງສ່ວນປະສົມກັນເລີຍພີ່ນ້ອງ. ມີຫົວສີໄຄ, ຫົວກະທຽມ, ໝາກເຜັດ, shallot ຫຼືວ່າຫອມບົ່ວ, ຜັກບົ່ວແດງເນາະ, ແລ້ວກະຜັກບົ່ວໃບ, ແລ້ວກະຂາດບໍ່ໄດ້ກໍຄືຜັກຊີ ແລະ ຜັກນາງຕູ ຫຼື ຜັກອີ່ຕູນັ້ນເອງເນາະ. ສ່ວນນີ້ກໍຄືໝາກເຜັດອ່ອນພີ່ນ້ອງເອີຍ, ມັນບໍ່ເຜັດເນາະ, ຂ້ອຍກໍເລີຍລ້າວລົງມາໃສ່ເບິດກຳເລີຍເນາະ. ນີ້ລະ ingredient ງ່າຍໆ ໝົດເທົ່ານີ້ລະພີ່ນ້ອງ, ບໍ່ມີຫຍັງຍາກ, ໄປເຮັດກັນເລີຍ. ຫຼັງຈາກທີ່ຊອຍເຄື່ອງຮຽບຮ້ອຍພີ່ນ້ອງ, ເຮົາກໍຈະມາເຮັດແບບນີ້ເນາະ. ນີ້ ເຮົາຈະມີທັງຜັກບົ່ວ ທັງອັນນີ້ຊອຍລ້າງຮຽບຮ້ອຍໃສ່ກັນເບິດ, ແລ້ວຂ້ອຍຈະໃສ່ໄຂ່ສາມໜ່ວຍ. ເຄື່ອງປຸງກໍມີຂະນໍໄກ່, chicken bouillon, fish sauce and ປາແດກເນາະພີ່ນ້ອງເນາະ. ນີ້ຄືສ່ວນປະສົມຫຼັກທີ່ໃສ່ເນາະ. ເຮົາກໍໄປເຮັດກັນເລີຍ, ຄົນຊາວໆ ແລ້ວກໍໝົກໃສ່ ແລ້ວກໍໄປໜຶ້ງຮຽບຮ້ອຍພີ່ນ້ອງເອີຍ, ງ່າຍມາກ. ນີ້ພີ່ນ້ອງ ຊອຍເຄື່ອງຮຽບຮ້ອຍແລ້ວ, ເຮົາກໍຈະມາໃສ່ເນາະ ໄຂ່ພ້ອມສາມໜ່ວຍ ແລ້ວກໍອັນນີ້ພ້ອມ. ອຸ້ຍ ຕາລືມ ໃສ່ອັນນັ້ນພ້ອມເດ້ພີ່ນ້ອງ, ເສັ້ນລ່ອນນຳເນາະ, ເສັ້ນລ່ອນນຳກໍໃສ່ເນາະພີ່ນ້ອງເນາະ. ມາຫໍ່ກັນເນາະ ບັດນີ້ເນາະ. ຫໍ່ກໍໄມ່ມີອະໄລຍາກນະຄະທຸກຄົນຄ່ະ. ນີ້ຈ້ະ ຕັກໃສ່ຫຼາຍໆເນາະ, ເພາະວ່າຫຍັງ ໃບຕອງມັນແພງພີ່ນ້ອງເອີຍ. ເຮັດໝົກໃຫຍ່ໆເລີຍເນາະ. ນີ້ ໝົກແບບທີ່ວ່າໃຜມາກິນບ້ານໄດ້ທັງຄອບຄົວແບບນີ້ນະ. ຄວາມໃຫຍ່ບໍ່ໃຫ້ເວົ້າເນາະ, ໃຫຍ່ແທ້ໃຫຍ່ວ່າ. ປາດ ໝົກອະໄລໃຫຍ່ຂະໜາດນີ້. ຫໍ່ຮຽບຮ້ອຍ ໄປໜຶ້ງກັນເລີຍພີ່ນ້ອງເອີຍ. ຕຽມໜຶ້ງຄ່ະ. ໝໍ້ຟົດໆ ພີ່ນ້ອງ ໜຶ້ງໄດ້ເລີຍ. ປາດໂທ້ ຊຶ່ງກໍລຸ້ນແບບໃຫຍ່ສຸດເລີຍເດ້ພີ່ນ້ອງ, ລຸ້ນໃຫຍ່ລ່າສຸດ ລຸ້ນໃໝ່ ລຸ້ນໃຫຍ່ ໃຫຍ່ມາກ. ໄປໜຶ້ງກັນເລີຍ ອີກ 1 ຊົ່ວໂມງເຈີກັນ.